ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ስያሐት ሐዋላት፣ ከሽከሽ ሊበል ማለት። እብ ዐገል ንታሌ፣ ዕሽት ውሕዋሌ። ዕዳይ ወስማያት፣ ኤማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጣዕሚቶ፣ ድጉም ሐካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ሀሎ አርሃ። ሀሎ ሸከ ሱግ፣ መንበ ሱግ፣ ዕጉል ወርዙቅ። አህለን አርሃ፣ አርሃ ማሙባ ጀራዲን። ከፎ ህሌክ ዐሌክ አላህ፣ አኽባር ናይ ክድረዋት ሀበና እስኪ። ከበር ሀላ፣ አነ ዲብ ጃርዲን ሰይፍ ረከብኮ፣ ሰይፍ በዲር መስል። ላኪን ዘበም ገብእ ገለ ህዳየ ዐውል ለአመጽእ መስለካ? እኮይ ልዘቤ። ሰይፍ ዲብ ጃርዲን ድፉን እንደ ተሐፍር ለረከብካሁ፣ ኖሱ ሰይፍ ቃሊ ቱ እሊ። ሰኒ ልዘቤ። ኢላቱ። በገር እበህ ቤኒ ልእትብለኒ፣ እገለ ህዳየ ሐቆ ዘባ፣ አካን ከርዕ እየ በህለቱ። ሃ? ያ፣ ያ፣ ያ። ህዴከ። ሰኒ ህዴከ ከሌከ። ኖሱ ሰይፍ እት ሕፍረት ለጸንሕ እግል ተአምር ምን ሉል ወጀውሀር ምን ደህብ ወገለ ለሻቀ እግል ልግበእ ሰበት ቀድር። ሰይፍ ቃሊ ቱ፣ ማል ቃሊ እንደ አዝቤናሁ ከበስ እንተ እግል ትህዴ ቱ። በስ ራይሐከ ከሌከስ አዳም እግል ርኤከ ላኪን ኩሉ ኩሉ ሕብዖ። አዳም ኢተርእዩ ነዘ እግል ምጽአካነ። አፉከ ጽበጥ፣ አዳም ኢተስእል ወኢተርእዩኒ። ኢላቱ፣ ረቢ ሀቤነ በጋ። አነ ልእሲት ሀዴ ወእንተ ማል ከስብ። ላኪን ዲብ ምን ክም ለአዘብዩ ሰበት አምር ይህሌኮ፣ እንተ እግል ተአሳዴኒ ቱ በስ እማናትከ ዲብ እለ። ዲብ ምን ተአዘብዮ እግልዬ እዘምኑ፣ እሊ እግልዬ እዘምኑ፣ በስ እንተ አዳም ኢተርእዩኒ። አዘ እግል ምጽአካ ቱ፣ ቻው፣ ቻው። ኩሉ፣ ኩሉ፣ ሰማይ ሕብእ፣ ሕብእ። አዘ እግል ምጽአካ ቱ። ያ ሰላም። ማለት ቤትና ክማም። ሀላ። ባርቀት ቤት ያለው ማሻአላህ ተባረከላህ። ዐጀብ። ሐስድ በሊ። ብስሚላህ ራሕማን ራሒም። እድሆይ በኪት ቱ ማሚ፣ ወርድ ለምኑ መጣካ ሰብኡ ሰላም ቱ። ለአትሀደ ወለትሐተ በስ አዳም በኪት ቱ ማሻአላህ። ወጀራዲን ከፎ ሀለ ዮም ማሚ? ጃርዲንመ ማሻአላህ ተማም ሀለ፣ ተማም፣ ተማም። ወላ ሓጀት ከፎ ተ ለድቡዱብ ህሌከ? እሊ ዕጫይ እሊ ዕጫይ ስሕኖ ቱ፣ እግል ጸሮት ነፍስ እንደ ቤለ ጠልበያሁ። ዕጫይ ስሕኖ ላተ ሕናሞም ብሂልና ለውድ እንታዲ። ኢትተምቲሙ ገሰይ። እሊ ዕጫይ እሊ ሕማም፣ እሊ ዕጫይ እሊ ክቡድ ቱ፣ ሕማም እኩይ ሀላ። እሊ ለሐመያ ዲብዬ ተለፎን ወድያ ወጠልባሁ ምንዬ ኢልትቀረብኒ። ከም ነረድ ወጠሮብ ወጠሓት እሊ በራ ቱ ህተ ፈክና ክል ልደባደበ። በራ ቱ በራ በራ። እሊ ዕጫይ እሊ ስሜቱ ኢትሰሜ ወኢልትርኤ። ስሜቱ ሰሜት ምን ገብእ ህዬ ኢሳሬ ፈሽል ኤክስፓየር ገብእ። ኤክስፓየር። አይወ። እለ ዕጫይ ስሕኖ እሊ ናይከ ላታኒ ፈኑ እሙር እግልዬ ይሀለ በስ። ፈኑ ይትአመር ወሓለቱ ክቡድ ቱ መራ። ኢልትቀረብኒ። ያ! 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 ኣነ ሃሽም ኣብ ከራተ ወደ ገረዱም ምኖሮት ይለብዝም። ያ! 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 ሃሽም፣ ረቢ ሸርካል ክለኒ ደሓን ካቶ? ይመ፣ ይመ፣ ኣነ ከበር ሳምዕ ኣለኩ። ወእኩት ብነ ይሌኮኒ። ወህታ ብሒለት ለመጽእ ሓጀት። እሊ ሽፍረት የት ምገቢ ደሀብ ትሰርኪ። ማሻአላህ ወተባረከላህ። ሓጀት ክፎት ሕልቤ ገሰል። እስለኒ ኣና መግለጽ ዲከ ዲብ ሕልቤ። ገስለኪ። እለ ሓጀት ኣወል ብ ቃሎ ቃሎ ትረከብ ይኮኒ። ወህተ ዲ እደ ሰብ ህሌት ወናይናታ። ወኣና ብ ሒለት ትል ሽፍር ግላትያት። ረቢ ሸሮም ልክለኒ። ለድሕኑ ካሕልብ። እሊ ሰብ፣ እሊ ሰብ ሸመ ይኮኒኒ። እብ ሀመለ ለኢሰረተ ገጽ ብ ገጽ ሐበት ይወዱኒን። ኣነ ሃሽም፣ ሃሽም ወልቂ ቀጢን፣ ገሮቡ ብሉይ ምን ሐጺን፣ እሙር ምን ስኒን። ያ! ያ! ካሕልብ። በስ ደገግ ምኖም ደገግ። ነፍስካ ይታየቦም፣ ሕልቤ ይታየቦም። ኣርሃ፣ ኣርሃ። መርሐባ፣ መርሐባ። እስከ መለይ ሓጀትካ። ያ ሰላም። ያ ሰላም። እሊ ናይ ስኒን ወድኒን። ሆ። እሊ ርኤካ፣ ለክቱብ ለህለ እትኖስ ፍንቱይ ቱ፣ ፍንቱይ ትሪኦ እሊ፣ ኣለካ? እሊ። ኣይ። ተማም፣ ተማም። እሊ ያ ሓቢቢ፣ ያ ከወጅ፣ እብ ሓዚ ለሓዝዎ። ኣይዋ። እብ ሓዚ ለሓዝዎ። እብ ዓውል ቃል እንደ ኣዝቤናው። ያረይ ግነት ዓወት ለይጣቱ። ኣርሃ ዘህዴካ፣ ሕለምካ በስ ኣዘ ለትበየን መስል ይቻለ። ድማንከ ለይጣ ትሳምቱ። ርሕካ። ማሻላ፣ ማሻላ፣ ኸይር ርኤካ። ዲብ ምን ግን ኣዝቤቱ ወእክል ኣይ ለአመጽእ መስለካ? እሊ መለይ፣ እሊ ሳክት እዩ ልዘቤ። እሊ ለከወጅ ቶም ለልዛበው። ኣዘ ለስያሒን ዛይድ ሰበት ለእምሮም ምስሎም ኣትራክበን እንደ እቤሎ፣ በስ ምስል ዛይድ እንደ ጋባእና እግል ነዝብዮት እሊ። መለይ፣ መለይ። ዛይድ ከይንበል። ዳፈት ሕትነ ለስል ውህታት ፈዳሐና። ዛይድ በስ ከይንበል። ያ፣ ዳፈት ምን ለባጽሐቱ ለአክባር እሊ። እንተ በስ ስከ ቦቅሰን። ኣዘ ኣነ ናይ የቱ ብሎ ግል ዛይድ። ወኣነ ውህቱ ሄኒ ኖስነ ነዘቢኡ ወእንተ ክማ ተይተአምር። ኣከላይ ግል ትሕዘኒ ኢትዝለመኒ ላኪን መለይ። ምን ምዛልመካ ኣርሃ። ኣብሽርካ። በስ እግል ዛይድ ገሌሁ ናይለ ደላለቱ ነሂቦ። ወኣነ ወእንተ ኣከላት ሕድ ንካፈል በስ። ላ፣ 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 ላ። ከፎት ኣለ፣ ረቢ ፍራያክ። ኣነ በዓለ ኣነ ማሚ፣ እንተ ናይ ደላለትከ በስ ንሳ። ሕውዳት ንሳ። በዓለ ኣነ ማሚ። እሊ ሓጺን እሊ ያኸነ እዴ እንደ ሓበርከ የዝቤኩ ምን ገቢ፣ እንተ ገትቃርጸጦት ወለሚ። ኣነ ረከብኮ ማሚ፣ እንተ ሴዳይ እንተ መለ፣ ሕውዳት ንሳ፣ በሲጣት፣ ኢትጋፍኒ፣ መጋፍካ ትሌካያ። ያ ኣርሃ ስማዕ፣ እሊ ሰይፍ ትገረቶ ቤ ሓዳር ርኩብቱ። ወኦቤ ሓዳር ሄኒ እግሌ ቀርብ ምንከ፣ እግሉ እንዶ ሰልኮ ጠሪገቱ ገዝብዮቱ በጋ፣ እንተ ሓፈት ኣለ፣ ዓይብካ፣ ዓይብካ፣ ዓይብካ። ኦቤ ሓዳር ኢተስእሉን፣ ኣከለ ሕድ በስ ግን ንካፈሉ። ንስ ወንስ፣ ኣብሺርካ፣ ኣብሺርካ። እለ በል። ኸይር ሃላ። ወይ፣ ያ፣ ሃሽም ኣጻል፣ ሕባ፣ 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 ፋስ፣ ሕባ፣ ሕባ፣ ሕባ። እንቅራር ወዴካ ወያ። ሰላም ዓለይኩም ሰብ ሸርተክ በርተክ። ወዓለይኩም ሰላም። መርሐባ፣ መርሐባ፣ መርሐባ። ኣላሁ ኣክበር። ሃሽም፣ በካ እንፋንቃ ሓካትና ማለት ቤት ሰክብ ሓድካና ማለት። ላ ወላሂ ያ ሼክ እሱ፣ ኣነ ዲብ ቤት እንደ ሰክብ እንሰር ሀለ። ወእንሰር እንተ ህሌኮ ኣክባር ናይ ሰማእተ። ዋ፣ እንቱም ደሓንቱ ምን ምጻቸም እንዳንጋጽኩም። ኣነ ኣያም ወሮ ዲብ ጃርዲን ከራይ እድንግጽ እቼታ። ምነ ለአምዕል ለሃ ሐከት ሰምዓኩም ገቢ ለልቤ እስክ ሰመ ነፍር ኣለ። ኣዮ፣ ሓጃት ተሐብዕ ከማነ። ኣነ ይሓበ ወይ ይትሐባዕ፣ ንኸይን ወስከ በል። ሰና ሀላ ራብሃኑት ያ። ኣለ ኣዳም ማይት ሓያ ቅቤላ ኮኮት ገቢ። እስኪ ንትብገ ጓ ፈረጋ ገቢ። ባስ ኣዳም ሕያይ እተ ለይቱ ስዩ ኣካን እተ ሐቆ ጠበሽ ቤሌካ። ምን ከራይ ለእክል ኣዳንግጽ ሌጠ። ለበህር ነፈረ ዘልቡ ናሻ ኣዳንጋጻ። ላቱ። ድንጋጽ ወለት ከያነት ተቤሉ። ወከያነት ወለት መስለሐት። ወመስለሐት ወለት መክሰብ። ወለት ፍላን ወዕልታን ወለት ሚታይ ወሊታይ እንደ ኣዘም ከምኑ ሃሽም። ለድኳን ለኤሌክትሮኒያት ከይፋትሐን ወስ ወጸብጤከ ምን ናህቱ ዝሰና። ኣማንካ ትሼከ ሱብ። ነፈር ወሮ፣ መሓረሻ፣ ከርጀብ ወመሳር ለአዘ በዕለ። እግሉ ምን ዛበ ገልከ ገለ ኤለክትሮንያትከ ነፍዐከ ማሚ። አረ፣ ሚ ትለሕተፍተፍ ብለ ትብሌከ። አነ ኢንቨንተር አነ ምን ዲኮን ፋርመር ያና ነው ረግል ታምር። ላኪን ያርሃ ርኢከ። እት ሕብጥከ ለሀለ ኤለክትሮንያት ወናፍዐኒ። እሱቱ። እት ሕብጥከ ሻክሌከ ሚ ትመለ። እሊ ዕጫይ ስሕኖት። ዐጀብ። ናርዳይቱ፣ ማርዳይቱ፣ ጸሮባይቱ፣ ሰሮባይ፣ ሰሮባይ። ሕበርበሮት መለይ ምን ኩሉ ሰሌክሽን ቱ። መለይ ሕበርበሮት፣ ሕበርበረ፣ ሕበርበሮት። ዕጫይ ስሕኖ፣ ኣዮ። ሰሌክሽን ሜድ ባይ አርሃ። ተማም። አምራምኩም እሌለ ደሓን። ንዓይ ሻሂ ስተ፣ ሃሽም ሑዬ። ሃሽም ሑዬ፣ ንዓይ ሻሂ ስተ። በል ግረብከ ያኸ ጭንጫይ መረቅ አለ ያኸ። ታዲያ ትንበቅ ልብል ሳክት ያ። ነጃት ሕልቢ። ዮም ሸሩ ልክለአኒ እንደ ኢኮን፣ ህሹም እንደ ለሳቅር ጋይስቱ። አዳም ወሮት በስ ኢለቅተል። ኢትሻቀል ሓቶ። አውል አዳም ለወደ ርኤኪ በአፉሁ እላ ወደ ኢልበል። አብሽርኪ። የብገድ ደሓልኪ። ህሹሚ ለቤላ ወድያ። ከምሳል ሓሉቱ። ምን ቀዳሙ ኢጀውር። ወጆረ ውቱ ምን ገብእ ላታ ኢገመ ኢገመ። አና ደሃሽም ወደ ልብል እንዲኮን ሐተ ይወዴኒ። ከማ ውሒዝ ለከሽከሽ ወደ ወመሓዚ ልትዓደ ርኤኪ ከምሰሉ መስል ይቻል። በይ፣ ህሹመ ሐተ ኮንፈሩ ምን ለዐረበ ዐገሉ። ዮም ሰንዐት ርዝቅ ልትረከብ ምና እለ ርእሌኮ በግ ልምጻእቱ፣ ላኪን እብ ቀሊል ኢትትረከብ ልብል ዐለ። ከመይ ተገብእ ሕናመ ወሰዴናሁ በሐልቶ። ቀደም ትበም አደም፣ እንቲ በዐል ምን ትከሰዲ? ትም በል እግልክቱ። እፎይ ሰዴኮ ወሐልቶ። ምን ነቅሰት አና? ከም ሀሹሚ ቡንያታት ወካርቴታት ምተአምርቱ እንቲ። ሀሹሚ ያኽ ዋኽ እንደ ልብል ለዐረብ በሎ። ኩሉ ረስ ለዐረብ በሎ። ገለ ሐልቶ፣ ገለ ከራቴ ካርቴታት ትብሉ ለጊ። እቲ ላቱ ቃውያሚ ይሕና። ሓንቲ ሕልም። ያ ሰላም። ሼክ፣ መለይ ሐዳርካ? ኣኽባር ኣዮ። መለይ ለዓፍሽና እልይቱ። ያ ሰላም። ዓፍሽ እልይቱ። ማሻኣላህ ወተባረክ። በከ ባደት። ያ ሰላም። በከ ባደት። መለይ እዚ ኣና እቲ ዓረባት ወቲ ኣብያት ወዘራኢ ወእሊታት ቱ ለድላለቸ ለኸጠር እንዲኮን። እሊ ናይለ ሲያሒን ለልዛቦ ሓጃት ብዙሕ መናየ ኢኮኒን። እዚ ለሲያሒን እግልከ ሰበት ቀርቦ እለ ዓፍሽ እንደ ርኤካሆም ቱ እብ ዐውል ቃል እግቶ እዝቢ ሀለ እግልከ። ላ፣ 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 ኣብሽር፣ ኣብሽር። መለዮ ኦሮ መለይ። ዐምል ሐቴ ሓጄተት እብ ሐጠብ ሽቄት እበ ምን መጠዮም ኣላፈ ቡ ዲበ ለሲያሒን። ዛይድ እንተ ተለ ሌጋ እሊ ሰይፍ ረአዮ። ሰይፍ እሊ ረአዮ። እሊ ሰይፍ ፍንቱይ ቱ። ኣዮ። እሊ ከትም ትሬ ሌጋ፣ እሊ ክታበት ሬ። ኣዮ። እሊ ክታበት ሬ። ኣዮ። ሰይፍ ፍንቱይ ቱ። እሊ ናይ ከወጅ ቱ ዘሊ ክታበት ሬ። አደ ከል ክቱብ እሊ ከትም ትርኢ ሌጋ። ህቶም ተርጀመት ለአፈግሮ ምን ጣዋሊ። ኣላሁ ኣክበር። ኬፍ፣ ኬፍ ያኸ። እሊ ሰይፍ እሊ ኣምኣት ኣላፍ ንታከ ምን ህሌና። ዛይድ ኣብሽር፣ ትላ ኣብሽር፣ ዘላ ኣብሽር። ፍርሰትና ተንትናፋዕ ብቡና። ላ፣ ላ፣ ኣብሽርካ። ኣነ ግለ እድብዩቱ። ላኪን ለዓውል ልቦ እድብዩ ርኤካ። ምን ርብዕ ተሂበኒ ሼክሱ። ኣይ፣ ርቡዕ ወሰሩ እሊታት እንደ ትብል። ኣነ በስ ገር ራይ ሓካቱ። እንተ በስ ለጀማዓት ላ፣ ላ፣ ለልዛበው ኣብሽር፣ ክም ሰረካብካ። ኣብሽር፣ ኣብሽር። ሆት ትብለኒ ጠዋሊ። ኣይዋ። ድቤ፣ ድቤ፣ ድቤ መንካቱ። ኣብሽር። እንተ በስ ሼክሱ ላኪን በስ ረግት ራይ ሓኒ ብዲብካ። ኣነ ግን ራይ ሓካቱ ቤለካ፣ ኣነ ወእንተ ገድም ምን ኣድሕድ ኣማና ወደማና፣ ኩሉ ኣይዳ መሌና። ካላስ። ሓው ሕነ ማሚ። ዓቢ፣ ዓቢ። ኣዘ ኖ ስለ ሰይፍ ምስልካ ልግባእ። ካላስ። ምስልካ ካላስ። ልግባእ ሰኒ ወዶ ሰኒ። ለዝቤ እቱ ተአተፍጎ። ወለ ጀማዓት ረክብ። ሎም ሰብ ለኣሳር ረክቦም ግባእ እሰሩ ሌጠ ለበዱ ወይ። እሎም ኩሉ ኩሉ ኸበሩ ግልጽ ይኑ ኣለቦም። ያ፣ ያ፣ ኬን በሎም ለኦም ጤናሁ ይንህይቦም ኑስ ሓንቲ ምድር ግልሽ መሙት። ባስ። ኣዝክ እምየ የርእያ ትውያ ሳምዓት ጣ። ከይተርኤ ናፈር ይተርእዩ። ካላስ። እዘ ኖሱ ኣካን፣ ካላስ። ኣካን ሕብአት ኣይ። ዲበ ክመሙ። ካላስ። ወዲበት ነስኦም ወተርእዮም ወተእተፍጎ። ካላስ። ካላስና። ካላስ። ንጊስ። ካላስና። ንጊስ። ንጊስ። ሰንስ ወዲ ኢሌክ ምስል ልትሓቢሩ ትቱ ማለት? ኣይ። ካላስ። እና ኢላ። መርሓባ ሹሚ። ሰኑ ዕርሕልቂ። ተማም። ተዓወትከ ማሚ። ኣንቱ መጀባሕቲት። እለ ወይ ኣሚን ልበል ኣለ ኣርሃ ሰራቅ ወካይን ኣጽፋ ሰራቅ። ኣትብል ህሌከ ኣርሃ ሕና እሊታት ይነምር እቱ። ምስ ኣርቃ እንተ ስለናቶ። ያ ኸተ ጃርዲነ ሰይፍ ምን ደሀብ ለሽቁ ይረክበ። ወሊ ሰይፍ እሊ እግል ኣዝቢ ዲብ ሱቅ ክልኤት ኣክለሰ። ዋና ሀበኒቱ ንቤላ ኣባ እግሊ። እዚ ኣና ከራተ ኣበ ገረድም እንደ ወደይኩ ግልንሱ ምኑት። ሐር ላኪን ኣዋ ኣብደሙ ብትሰሉን። ሰይፍ ምን ደሀብ ሽቁይ ተጃርዲና ራክባ። ዱባ ለርአ ለካይን። ምስል ሼክ ሱግ ዲብ ሱቅ እግል ለአዝቡ አተፈገው አክለሰው። ወእምበልሁመ ለጃርዲኒመ ከላለ እትጀህ ለብርጪቅ እንዘርድ ያዕና ኩሉ ደሀብ ምኑ ምን ጸንሕ ቤለው ደሀብ። ሃሽም፣ ሃሽም፣ አወል እንተ ሰብር ውዴ። ሐቴ ምሽክለት ዲብ ኣይትትከረን። ሰማዕኒ ህሌከ? ወአርሃ ሄን እንዴ ላኬናሁ ክንሰአሉ። ላ፣ ላ፣ አበደን። የጀማዐ እሊ ነፈር እሊ ላኬናሁ ወሰአልናሁ ምን ገብእ እግል ልሕብዖ ቱ። አምራም ህሌኩም? እዘ ሕነ እንዴ ኢንላከ ወገሌከ ንጽበጦ እብ ሒለት ገረድም ኒደዩ ወንንስኡ ምኑ። እብ ሒለት በስ። እብ ሒለት ላቱ ህቱመ ክምሰልከ አናስ ቱ። ሃሽም ሕልብዬ፣ ዲብ ምሽክለትከ እግል ኢትትከሬ ለጋር እግልዬ እዘሙ። አበደን ኢገብእኒ። አነ ሃሽም ለፍራስ ገራድም አነ እንዴ ህሌኮ እብ ሐያቼ እንቲ ምስል አርሀት ትባሲ ኢገብእ እመ ኢገብእ። ሃሽም፣ ኢገበይከ ባቡር። ሰማዕኒ ሌከ፣ እሊ ሰይፍ ናይ ዐዱ ምን ገብእ ከፎ ተአምሩ? ነጃት አፉኪ ጽበጤ። አነ ያኸ ሙሽ እሊ ከለ ሰይፍ ወሀተማቲም ለአርሃ ለረክቡ እተ ሐነ ምድር ክም ሀላ አምሩ። አነ ሃሽም፣ አነ ሃሽም። ሃሽም፣ አርሃ ከፎ ክምሰል ልትመቅረሕ ምስሉ አነ ኖሼ አምር። እግልዬ እዘሙ። ሰኒ፣ ሐረ አነ ክምሰል ተሐለልኮ፣ ሒለት ህሌት ዲብከ ምን ገብእ ልስድ ለየርእየና ቱ በስ። ድቦ ልርኤ። ጸብጣ? ኤርቴል ትብል ህሌት ተለፎን። ያኸ እሙር ቱ እንደ ለአሙር ጋፍለ ህላ። ኢማል እብ ልፎጅ ለተዕባን እሊ ያኸ። አነ ሃሽም፣ ሰብ አራጭም፣ ወድ ገረድም፣ እግል ዞም እላክ፣ እላክ፣ እላክ። ተናንግ ለፍግርኩም፣ እግለ ርዩት በስ፣ እግል ዞም፣ እግል። ገሰ አነ ኮፎ ከመ መጹ ምኑ አነ በስ እንተ ገሰ እግል ዞም፣ እግል ዞም፣ በስ ኩሉ ረአሱ። አይ፣ በስ ከም ዓመት ላታነውቱ። ገብዲም ነገ። ከግድም ሓልቶ ለሃመ እትብል ለሃበል ቤለው። ሕነ ዮም እለ አርዛቃትኩም ተትሄዱና ማጻምኩም ህሌና። እስዋ ክያራት፣ እንተ እንቲ ድረባ ክያራት ለህበኪ። ሓልቶ፣ ሕውኪ ረቢ እንደ ሀበዩ ምን ሐን ምድር አርዛቃት ይአፍገረ እግሉ። እስዋ ሕውየ፣ ዳውድ ትብልለኪ? እለ አትባዳይ እሊ ጽንሒ ምነ እኪ። እሊ አርዛቃት አርሓ ሕውኪ፣ እሊ ሱግ ኩሉ እቡ ለሀድግ እላ፣ አደ አቡየ ሐዳርማ ነቡ እግሉ ህለው ሰምዐኮ። እሊ ላተ አነ ዳልየቱ ይህሌኮ፣ ኩሉ ረእሱ ዳልየት ህሌኪ ምን ገብእ እስእሊኒ። ረቢ ፍርሂ። እሊ አርሃ ሕውኪ ዲባ ጀርዲን አደ አቡየ ሐዳር 15 ኪሎ ለገብእ ሰይፍ ናይ ደሀብ ረክበ። አዜ ግድመ ስልስለት ደሀብ ወዴኩም እናቱ ወግሩሻት ሀብኩነ። ምን ኩሉ አዚብ ምኒነ መተአውደ ሕሻኩም። አሃ፣ እሊ ልእሉ ደባድብ ወጠባልል ለዐላ ደሀብ ትበህለት ቱ? ህቲ ላኪን ዕጫይ ስሕኖ ቱ ቤሌኒ። የቢ፣ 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 ዕጫይ ስሕኖ ጽንሒ ምነ እኪ። አዜ እንቲ ለሰይፍ ናይለ ደሀብ እንደ ነስአኪዩ፣ እትለ ቤት ክትከርዩ። ወአደ አቡየ ሐዳር መጸውኩም ምን ገብእ እተ ግራትነ ረከብኩም እግል ኢልበሉኩም፣ ንዋይ ክሱእ እት አና እተ ደብር ረከብኩ ልበሎም። በር ምንኩም ህሌኮ። ግድም አዜድ እንደለክ ሐቆሃ እንገሜ። በር ምንኩም ህሌኮ፣ እንደ ረኤኩም እግል ኢትሕጎሉ። ሰላም ዐለይኩም ዳፈት። መርሐባ፣ ዐለይኩም ሰላም። አነ በሊ፣ አስታርሒ። ስምዒኒ ዳፈት። እለ አርሃ ሕውኪ ማልነ ዛምት ሀለ። እደ ማልነ እግል ተቡነ ማጽት ህሌኮ አነ። እዚ ነስአብ ሃገይ ሓልቶ ንዘምተ ምንኩም። ለሰይፍ እተ ጃርዲና ለዐላ እግል አብ ሕሴን ሰይፍ አብዕቦታቱ ቱ። እሉ ዛምት ሀለ። እተ ትመክሮ ያለ ሳክት እተ ጃርዲን ልኩፍ ዐላ። ምበሰል ወበጣጥስ እንደ ገብአ ሐን ምድር ባቅል ዐለ። ኢኮ፣ ለሰይፍ ምን ደሀብ ሽቁይ ቱ። እተ ቤተቲል እተ ጃርዲን ህሌት ዲበ ሱቀቅ ብሁል ዐለ። በስ። ከዲበ ክም ዐለ ስኡላም ዐልኩም? ለሰይፍ ለህይ ልተምተም። ለጅኑን ናለ ምድር ህቱ ለዐቁቡ። አዳም ኢተምትሙ ኩሉ ረሱ። አዘ ኖስ ሕነ ንሕውኪ ፋርሃም ዲብ ህሌነ በስ። ከስምዒኒ ሓልቶ፣ እለ አብ ሕሴን ምስል አርሃ እሉ ኩሉ አማነት ወደማነት እንደ ብኡ እግል ሚ አሰለዩ? ለሰይፍ አዳም ኢተምትሙ ወኢለሀድጎ እቡ በርግቢ። አዜ አብ ሕሴን ምን ሰፈር እንደ ኢለአቃብል ለሰይፍ ምስልኩም ሀለ ምን ገብእ ሀቡናቱ እግል እስተረኩም። ወለሰረረተ አብ ሕሴን ሰምዐ ምን ገብእ ምን እሊ ጃርዲን እግል ልዳገኑ ቱ በስ። ከሐቆ ኢልተምተም እንቲ ናስኪ ከፎ እግል ትተምቲሚ ትሐዚ ህሌኪ? ኢኮ ሕልብየ፣ ሐቆ ፈግረ ሐተ ኢወዴ። ለምሩክ እተ ቤት ሀለ። አደ በስ ምስልከ ሀለ ምን ገብእ ሀቢናቱ። አነ ሰይፍ ሃይብ ኢኮ ወሰይፍ ዮም። ሰልማ፣ ሸህዲ ዲበ ኢርኤኮ ትብል ህሌት። ሐረ ሕነ ቃኑን እግል ንብጠር እቡኩም ቱ። ኢትሐይስኩም በስ። ሓልቶ፣ ማሎም ናስአም ህሌኩም ምን ገብእ ብሎሶ ዲቦም። እት ቃኑን ባጽሐኩም ምን ገብእ፣ አቡየ ሐዳር ኩሉ ረአሱ ይትቀዱሩ፣ ምን እለ ጭገሩ አስክ ለእገሩ ቃኑን ምነ ምሉእ በር ምንኩም ህሌ። የህጅውከ፣ ሕነ ማልኪ ናስአም ኢሕና ወማልኮ ለብጎነ ልለፈት ብጽሔ። ወእንቲ ሰልማ ዐስር ንሳለ ሄኒ አፉኪ ጽባጥ ጀመኒ። ሁስ በል፣ ሁስ። እላቱ ተሐይስየት በዕላታ። እብ እዘኖስኩም ሐቆ ይሀብኩናቱ፣ ለጀሪመት እት ከብድ እግል ትጊስ ከምሰልቱ በስ አሚረ። አሃ። ሓልቶ፣ በሪ ምን ክሌከ፣ አና እለ ጎማት ሓልቸ ምን ሰምዒ፣ ለሔሰት ወገበት እክም። ሓልቶ ጽንሒኒ ምስልኪ እግል እጊስቱ። ለሰይፍ ወለ አኽያራት ምስልኩም አግዕዘኒ ህሌኮ። ጊሲ፣ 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 ጊሲ ሰረፍሪፈት ግቢ። ገሌ ኦሮ እንደ ቃኑን አመረ እብ ቃኑን ለአትፋርሀነ ሀላ። ወገሌመ ኦሮ እግል ጣሩ ልትቃረም ከ አቡካቶ ገብአ ሀላ ቀልዋላ ትግበእ እትኪ፣ ቀልዋላ ትግበእ እትኪ እንዴ ሳልመ ሕበደት ማቅሎ። ዐጀብ ሽቅል ርያዳ ዐጂብ ቱ። ያሬ ልመትልያይ ለኩረት ሰኒ ርሹድ ሀላ። ክን ክምሳሌ ዓጭሞታት ጋቢ ሀላ። ጃርዲን ናይ አድሓዳር እሉ ተትሐርስ ልበስ። አሃ፣ አሃ፣ ገደር ቱ በል። ቆል ዋላ ሐድ ለኩረት ክመ መደፍ እባ ሐንገሉ ረዳያ። ትሪያ ለከ ለከይዳላ። ሰላሙ ዐለይኩም። ወዐለይኩም ወሰላም፣ መርሐባ። ጁከት ልባሰ ጁክ ወሐሪር። ልበ ባሪህ መን በዲር ኢፈግር ምና መባልስ መሪር። ሰፍለናኪ። ላቱ፣ በዓል እደ ክሪትመ ልሰፍለን። ዐመቶ፣ ምን ትብሌኪ? ምን ቱ በዓል እደ ክሪት? አና ቱ ማመ በዓለ ህያብ ወቅርዲት። አዜ እግል ነጃት ለትልኪ ልኡክ እስእልቼ ትሌ። ለማህየቼ አቡየ ሐዳር ሐድጋየ እግሌ ሀቢኒ ተ በስ እሸፍግ ህሌኮ። ዐንደል ብካ፣ ግሩሽ አለብከ ወኬር አለብከ። አብ ሕሴን እስክ መጽእ ምን እለ ቤት ኢትፍግር። ኩሉ ረአሱ። ዐመቶ ረቢ ፍሪ፣ አነ ሞቴ ከንዴ። ለሰይፍ እንደ ሰረቅካ እግል ተአዝብዩ ተሐዘ ህሌከ ዲብ እለ አካን ክረዩ። አነ ሰይፍ ራክብ ይአናኒ። ሰይፍ፣ ሰይፍ፣ ሰይፍ ናዬቱ፣ ናይ አቡዬ ዲብ እንቱ ማጽእ በዐልኮ አነ። አዜ ሃሽም እንደ ይገራድመካ፣ አው ቦሊስ እንደ ይሰልመካ ለሰይፍ እትለ አካን ክረዩ ይብለካ። መሰለት ሃሽም ዲ ቀላል ተ። ምናመ ፋሸ ይሐልፍ መስኪናይ። ላኪን ለተረደት ወለከብደት ናይ ቦሊስ ተ በስ። ቦሊስ ላቱ። እላቱ ሃሽም ልጣ ብሌካ። ዐመቶ፣ ዐመቶ፣ ዐመቶ። ለሰይፍ እትለ አካን ክረዩ። ዐመቶ። ዐመቶ። ትወከይ። እንተ ምን ትገብእ ህሌኪ? ኖስኪ ማህየቱ እግል ንሳር ሀላ ከይቤኪኒ ማ ምን ትገብእ ህሌኪ? እሊ ሰይፍ እንደ የምጸ ማህየት አለቡ ወኬር አለቡ። እሊ ሰይፍ የምጸኢ ምን ገብእ ምክራዩ ግናቅሉ። ነጁ ክትልክል ለኩም ቀትል እም ሕሴን ወወልዳ አድሕኒኒ። ሐሰብክ ሐቶ ክትል ክቡቱ ወራ ክትል የለ ሐሰብክ ዲብ ህለ ወርከይ ብለክለ ኮን ክትል እንቲ ወርከይ ምን የብለክለ ኮን ዒድ። አቱ ማና ግልታለ ኮርቱ አጃይ። ማለይ፣ አና ለሰይፍ እብ 40,000 ድበ ረከብኮ። 40,000? 40,000 አያ። ትብል ህሌከ ዛይድ ጣሑከ? ምን 40,000 ወኬን አረ ምግኒ ደይትሐን። ካፍለ ሌከ? ላኢላ፣ 40,000 ናይከ ምን ገብእ ለእየ በዐል ህዳይ አነ ለብል ዐላ ግሁፍቱ። ስስ እኑ ዳግሎ 30,000 መለዩ። 40,000 ይውሐደት። 40,000 ተውሕድ ዲብ ከሌት። እሊመ አነ ሰምዐኒ ሌከ ለሲያሒን ሰበት እምሮም ጸዓደ ኦረ ረከብከኒ ኢኮል አመትከ እንሰር ህሌት። ግሩሽ ይደፍዕ ዲብ ያኽ፣ ይደፍዐኒ። መለይ አማንካት። 30,000 አና ምካር እተና ያኽ። እዘ ለሕጻን ክም አሰሬነ ሉክ ሉክ ልብል ሀላ ልውሽሉሽ ልብል ክም ሽሉ ሃሽም። እት ምሽክለት ሐተ እንደ ይከረየና። እሊ በስ አዝብዮ ሰይፍ ለጀማዐት አትራክብ። አና እንታመ 40,000 ራክብ እተሌከ በስ አዝብዮ። 30። እዘ ለጀማዐት አትራክበና። 30 ኩለ እግልከ። መለይ ምሽክለት ርክብት ሀሌት በስ። እለ ግሩሽ ኑስ ቃለ ቃለ ግንርከበ ኢኮኒን። ምሽክለት ኮ። ምሽክለት ኢቲበለ እንተ ምትገበል ሌከ እንተ ዛይድ። እሊ መሻክል ኢትሕዘ ወጣይሑከ። ልብያ ዳሕ ወዳ፣ ለለ ምሽክለት ኢቲበል፣ እለ ምሽክለት ኢቲበል፣ ኬን በሉ። ያ ኸለ ነፈር ለልዳበየ ለልትዓዳ። ፋቱረት ቃኑንየት ሕኩመት ለተአምራ። እበ ይመጠኩም ምን ገብእ እበ ጀፈርኩም ይቃርብ ቤሌ። ፋቱረት ሕኩመት ለተአምራ። አይዋ። ሕነ ሰይፍ ያኽ ምን ጨበል እንደ ሐፍር ረክበዩ ትል ምን ጨበል እንደ ጨቀምንን ሆቦም ፋቱረት። ምን በለው፣ ሐሬ ሕኩመት ለተአምረ ማል ሕኩመት ከፈነ ዘበድ ይበነና። ያኽ ትንበል ኑስ ኢለስምዑና ካን ጣዕዲ ምን ጨበል እፍግሮም ሕነ ግንበሎም ይንቃድር ጨበል ይፈቱን ያኽ ትንበል። ሰማዕኒ ሌከ አፉከ ተባጥኒ ብለ ግሩሽ ለላ ራክባም እግሉ ሌና። መርሐባ ትብሎ ወለ ይትብሎን። እሊ ናይ አሳርት በስ እዘ ኸላስ እሊ ነፈር እሊ ለክነ ልብል ሀላ ኖስክ ኼር ይሀላ ቱ ምን አውል ነፈር ፋቱረ ለይልብል ለህይ ለብዕድ ልትብሎ ዐልከ እግሉ ሕዘ እግሉ ዐል። ያ ኸለ ደላለ ልትል ሱግ ሀሌት ያኽ ምን 60,000 ይንሐልፍ ዲብ ቤለውና አነ በዲር ኩለ ለሱግ ባጥሐ ሌኩ። 34,000 ከረው። እለ ከረው፣ አዮ። ለሆማ። አዮ። በው፣ ምሽክለት አለ ሄኒ። አዮ። መለይ አነ ስለካ፣ ሰይፍ በስ እዞም ምኑ። ነፈር ፋቱረ ለይልብል ለነፈር ለህይ ጀርብ እግሉ። ወይ ወላ ሰረራታ አነ ዋርሃ። ዘብጥ ይቻለ ዲብ ቤት፣ ኦቢ ሐዳር ለስታኬን፣ እንድጋሜ ነግ ነምጻካቱ። እንድጋሜ ነምጻካቱ። ኬን በሉ፣ እዝበታቱ ኬን በሉ። ኬን በሉ። ሕሴን፣ እሊ እናስ ለአሚን ትብሎ ዐልኩም፣ ማልና ዛምት ሀላ። እንቱ እሉ ዛምታ ወዛማታ ትብሉ ህሌኩም፣ አነ ኖሱ ወለ ኩሉ እሙር ሀላ። እሊ እሙር ቱ። እሊ አርሃ እተ ጃርዲነ ሰይፍ ምን ደሀብ ለሽቁይ ረክበ። ወብዕድመ ለህለ ዲቡ ቤለ። ወዘ ምስልከ ለሼክ እሱብ ዲበ ሱግ እንደ ጌሰው እብ አብዓት አላፍ ለዘቡ ሀለው። እዘ አው ለሰይፍነ አው ለማልነ ለክረው እግልነ። ብትክት። በስ። አይወ። ደሐንቱ ደሐን ለገአት ምን ገብእ በስ ቃለት። ቃለት ደሐንቱ ያነ ምነ ቆሉ እንሰምዋ ያህለ ህቱ ለአርሃ ዘይ። ወለት ዑስማን ብርድት ተመስሉን ህሌኩም። ሽሙይ እንደ ቀሸሽኮ እትለ አካን ክምሰል መጽአ ፍሪ ጠበልኩ። ፍሪ ጠበልኪ። ከክትል ናይ ነጃት ገብአ ክትል ለቤት ሀለ። ወአነ እግል እስክ እንትም መጽኦ እግል ኢልፍገር ዐቅቡ። ታቂቡ። ከነጃት ያኒ ለሐቆ ገአት በስ ደውለት ገአት ኢትብሊኒ። ክትል ውሊታት። ሰላም ዐለይኩም። መርሐባ፣ መርሐባ፣ ዐለይኩም ሰላም። ሰላም ዐለይኩም። መርሐባ አቡ ሼክ እሱ። መርሐባ። አርሕብ፣ አርሕብ፣ አርሕብ። በስ፣ በስ። አርሕብ። ይባ። ለአባል ዘግ ንትከረያቱ። ለምስል አርሃ እንደ ገብአ እግለ ሰይፍነ እግለ ዝበለ ተዓወን ለዐላ። እሊ ሼክ እሱ ተቀደምና። እሊ ሼክ እሱ። አይወ። ጀለ ጀላል ቀቦለ። ወላ ሼክ እሱ ሚ ቱ እሉ ልትበህል ሀለ? አቢ ሐዳር ልትበህል ሀላ ክማ እሉ ሳመ ሌኩም ቱ። ለኸበርመ እምበል ሃሽም ማጽእ ቡ ቱ አሰርና ውሽውሽ ልብል ዐለ። እለ አርሃ እተ ጃርዲን ዘቢር ዘብር ወትለሐፍር ሰይፍ ድፉን ረክበ። ሰይፍ ወረፍዐዩ ወመጽአ ቡ እዝቢ እየ ቤሌኒ። ወአና እሊ ሰይፍ ናይኩም እንዴ ኢገብእ እት ለሐፍር ሰበት ረክበዩ ናዩ ቱ። ናዩ። ወአናመ ሄ ደላላይ ሰበት አነ ወእዞብየ ሰበት ህሌኮ ናዬ ቱ። በስ ዋዴ። እንታመ ናይካ ቱ። ስምዐ። እሊ ትልህያ ማልና ቱ፣ እሊ ትልህያ ቱ። እሊ ሰይፍ ሰይፍ አብዕቦታትኩም ቱ። ናይኩም ትብለከ ህሌነ። ወምን ደሀብ ሽቁይ ቱ አብ ሕሴን። ደሐንቱ፣ ደሐንቱ። ሰይፍ አብዕቦታትነ ኢበደ ምኒነ። አደ እንተ ሼክ እሱ ሰምዐነ ህሌከ ማሚ። ለህግየ እንደ ኢትውሕድ ወእንደ ኢትባዝሕ። አወል ለሰይፍ እለ አካን እተ ሓዱሮ። ማነ ለከ ማነ። ሰመ ለከ ሰይፍ ረኢም ያላኒ። አነ ሰይፍ አካን ሰኔት እተ ካሪሁ ለኮ ወዲብ ከዋጀ ግን እዝብዩቱ። ምስል ዛይድ ሀላ። ምስል ዛይድ ሀላ። አዮ። ምስል ዛይድ። ካለ ሰይፍ ወዛይድ ወኩልኩም እለ ሐንቴ እተ በስ ትጃምዕ። እተ ዝበጠቱ። ዝበጠቱ ከምጣን ነበሩ። ዘበጠቱ። አተስሉቱ። ላኪን አርሃቱ። አተስሉቱ፣ አተስል። እለ ሸሃደት እለ ሐረት እሸ። ወአርሃት ያላት ላኮ። አይ፣ ለጊት ላከዮ። ነጆ ወለት መንበ ሰንያ እብ ግርማታ ሕሪት ወእብ ወቀያ ስሚት። እለ ሓልኪ ሰጅነኒ መስለኪ? እንቲ ለሓልኪ ሰበት ፈቴኪ አትሓልዩ እግሊ። ወአነ ህዬ ምን እለ ምሽክለት አፍገርኪኒ ምን ገብእ ዕዳይኪ ወኬርኪ ብኪ። ምን ትትሀደይኒ ህዬ ሀዴኪ፣ ከዲበ ጃርዲን አቴኪ፣ ሐሊብ ወመዓር አሰቴኪ። አሃ፣ ወአሃ። ከመ ፈርቲ። አላሁ አክበር። ኣቲ ስምዓኒ ኣርሃ፣ እንታ ወለይ ትፍራህን ኣብሽርካ። ሰማዕኒ ሌካ፣ እንታ በስ ለአማን አስሎ። ወበዓል አማን ህዬ ኩል ዶል ዕዉት ቱ። ሰማዕኒ ሌካ፣ ወለ ናይ ህዳይ ቤኮ ህዬኒ። ምሽክለት አለቡን ሐር ንርእዩ። ካነ እግል ይሽነቀኒ እፈርህ ህሌኮ። ወቦልስተር ገደም አለ ረቢ ልስተር ልብል ዐለው ለመጎልየት በዲር። ስምዓኒ፣ ስምዓኒ። አዘ ላሆካ ሰበት ሎ። ጊሶም። ከማ ቤኮ ካሰኒ። ለዓኩ ነጃት። ሀባአን መንሱረ ልቦም ነው ለዓፋኒ በል። አላሁ አክበር አላሁ። አረ። መላይ እሊ ሰይፍ እሊ እተይ ረከብካሁ እንተ ወናይ መን ቱ? አቡየ ሐዳር፣ እሊ ሰይፍ አነ ዘቢር ዲብ እዛብር ረከብኩሁ። ወተሓት ምድር ሰበት ረከብክዎ ህዬ ናዬ ቱ በስ። አዘ እንቱም ናይና ቱ ቴልኩም ምን ገብእ ህዬ ደሓን አማ ሐዳር። ደሓን በስ። እንደ ዛይድ፣ እንደ ሀበኒ ቱ፣ ሀበኒ ቱ ዛይድ። ይሀቦ። ክቡድ ትገብኦ ፈክና። ክቡድ፣ ክቡድ፣ ያ ክቡድ። ለጢፍ፣ ያ አላህ። ያ ለጢፍ፣ ያ ለጢፍ። እንዴ? ጀለ ጀላልከ፣ ጀለ ጀላልከ ሞላዬ፣ ጀለ ጀላልከ። እሊ ሰይፍ ናይ በዲር ቱ፣ ናይ በዲር። ወኩሉ፣ ኩሉ ኖሱ ያኒ፣ እታ ስዩፍና አና ክንርኢ አና። ወላ ርኢ አና። ደሀብ ቱ፣ ደሀብ ምን ደሀብ ሽቁይ ትብለኩ። ሐተ ዶል፣ ሐተ ዶል። እስክ ያኒ፣ እሊ ለናቆሽመ ወለ ክቱብ ለሀላ ቱ። አና በስ ኩሉ፣ ኩሉ ርኢ አና ቀደም። ርኢሁ አና። አዳ እንቱም ናይ መን ቱ ትብሎ ህሌኩም? እለ እሙር ቱ ያ ጀማዓ። እሊ ሰይፍ እሊ ዲበ ጃርዲነ ሰበት ረከበ። ሰይፍና ቱ ወደሀብና ቱ። ሀይ። ብዕቦታትና ቱ ሰይፍና ቱ እምለኩም ህሌና። ምን ደሀብ ሽቁይ ቱ። ደሀብና ቱ። ደሀብና ቱ። ላ፣ ላ፣ አብዔቦታትነ ኢበደ ምኒነ ምሕሴን። ሱብሓን አላህ ቃድር፣ ሱብሓን አላህ። አወል እንቲ ምጣብጣትኪ ተ ምሕሴን። ድለት ዐጭረ ዋሬሕ ኩለ በስ ያኒ ምንኪ ደሀብ ተ። አዘ እሊ ሰይፍ እሊ ያኒ እሊ ደሀብ ለእንቱ ትርእዮ ህሌኪ። እት መሃዮ ሀለ ለሐዲዳይ እሊ። እት መሃዮ ሀለ እንዴ። ዐም መሕደር፣ እሊ ሰይፍ ትርኢ ሌከ፣ እሊ ሓልየት፣ እሊ ምድር እንደ ለሐፍር ሰበት ረክበዩ ወረቡ ሀበት እንተ ሀበዩቱ፣ ናይ ሓልየት እሊ ሰይፍ። ናይ ሓልከ? ናይ ሓልየት፣ አዮ። ናይ ሓልከ ሽኑ ያ? አቢ ሕዳር፣ እሊ ሰይፍ ምን አምዕል እንደ ረፍዐዩ መጻብሕ ናመ እንደ ነአኩቦ ሰበት ጸንሐና፣ ወእኩባሙ ሰበት ህሌነ ወእግል ዝቤማ፣ እንደ ደላልና ዐውል ራክባም እግሉ ሰበት ሕነ፣ ናይናቱ ሕናመ። አይወ። አቡ ሕዳር፣ እንቱም ጃርዲን ወንዋይ ሰለምኩኒ ዲብ ኢኮን፣ ሰይፍ ስልማሚ ኢይንቱምኒ። እሊ ሰይፍ እሊ በስ ናየ ቱ። አይወ። ጀለ ጀላልከ፣ ጀለ ጀላልከ ሞላይከ፣ ስምዑኒ ከመ ስምዑኒ። እሊ ሰይፍ እሊ ናይኩም ኢኮን ወናይነ። ከናይ ምን ቱ? ናይ ምን ቱ? ምኒነ ወኬን ሰብ ሀለ እሉ በስ ሰብ። ሰብ ከፎ? አደ ህለ ጃርዲነ ልትወረስ ሀለ አብ ሕሴን። አትብሎ ህሌኩም? ጀለ ጀላልከ፣ ጀለ ጀላልከ ሞላይ። ከስምዖ ከመ ስምዖ፣ ስምዖ። ድለ እት ከደን ለትረከበ ክእነ ለመስል ሓጃት አሳር ገዲም እግል ልግበእ ሰበት ቀድር፣ ናይ ገቢል ወናይ ወጠን ቱ። አዜ እሊመ ዲብ ከደን ሰበት ረከበ ለትከስሰ ጀሀት እለ እግል ንሰልሙ ቱ። ወአነ ህዬ፣ ወአነ ህዬ፣ አነ ለአክያራቼ ናይለ ህዳይ ዐም ሕዳር ከአፎ እግል ልግበእ ቱ? ሐቶ ዶል እንተ ህዳይከ እግልከ በይንከ ለከስስ ቱ። አማነ ሌከ? እሊ ላኪን ናይ ወጠን ቱ። ዐቂብ አሳር መስኡልየት ኩለ ሰበት ገብአት እግል ንትሓፈዝ እቱ ወጅብ። አዝበዮት እለ ህዬ ጀሪመት ተ። አዘ እሊ ሰይፍ መትሐፍ ወጠን እግል ንሰልሙ ሰበት ቱ፣ እንተ አርሀ ምስልዬ እግል ቲጊስ ቱ። ሰምዐነ ሌከ? ሰኒ። ወዳፈት ሄነ ደሐን ቱ፣ ያኒ ለወዴዕ ደፈዕ እንደ እበ ኖሽ አፍህማ ቱ። እብ አማን አሳር ሳብት ገብአ ምን ገብእ ህዬ አርሀ፣ እብ ስሜትከ ልትሰጀል ወእንታመ ያኒ ሐበን ረክብ። ቅናት። አቢ ሕዳር። ገድም ሕናመ ንእክብ ዐልነ ኢኮን፣ ሐቆ ስሜት ሰጅሎ ለኩም ሕና ሰጅሉ። ሕናመ ጃርዲነ ትረከበ። በስ፣ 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 በስ። እብ አማን አሳር ሳብት ገብአ ምን ገብእ፣ እብ ስሜት ናይ አርሃ ቱ ለልትሰጀል።